ከመይ ውዒልኩም ማሕበር? እግዚኣብሔር ይመስገን፣ ደሓን ዶ ውዒልኩም? እግዚኣብሔር ይመስገን። ኣተው እንዶ ኣቦታት። ኣቦዎች መፂኦም ኣለዉ። ብጣዕሚ ጽቡቕ፣ ጸሎት ግበሩልና ኣቦ ቀሺ፣ እንኳዕ ደሓን መጻኹም። ሰላም ማሕበር፣ ከመይ ውዒልኩም? እሺ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። መሐሪ አምላክ ይምሐረነ፣ መሳሐሊ አምላክ ይስሐለነ። ሰዓታት ናይ ማዕድ ዝባረኸ ኣምላኽና ሰላም ሰላም ይባርኸልና፣ ጉባኤና ይባርኸልና፣ ዝሰምዕ ኩልና ጽድቂ ምሳና ኩልና በረከት ረድኤት ናይ ኣምላክ ናይ ኩሎም ቅዱሳን እግዚአብሔር ይክፈለና። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ ድንግል እግዚአብሔር ምስሌኪ ቃለ ሕይወት የስምዓልና ኣቦ ቀሺ፣ እግዚኣብሔር ጸሎትና ይቀበለልና፣ ብሩኽ ምሸት ይግበረልና። እሺ። ዘረፋ ይመስለኒ ሎማዓንቲ፣ ማን ነው የሚቀበል? ተቐበሉ። ይፍቲ ቦታ። እግዚአብሔር ንበል በሉ፣ ብዓንተቦና ግዜ ንጠቀመሉ። ዘረፋ ጌርና ሞያ ናብ ግሲ ወይ ናብ ኣገባብ መታን ክንከይድ ኣይትደንጉዩ። መን ኣሎ ዝቕበል ኣሎ ድዩ? ዝጥዕሞ መን ኣሎ? በዓል ዲያቆን እዮብ፣ መንከ? ዲያቆን ሮቤል፣ ዲያቆን ሮቤል እኳ ኣብዝሓ ተቐቢሉ ይፈልጥ ይመስለኒ። ጥመቃ። በዘየ ስራሕ እናኾንኩም ሸ። እሞ ንቀበል፣ እሞ በዓል ዲያቆን ስጣሄል ኩልኹም ንቀበል እሞ ካብ ተወሰኑ ሰባት ጥራይ ካብ ንቕበልሲ። እሺ፣ ተቐበሉ በሉ ደሓን፣ ወይ ዲያቆን እዮብ ወይ ዲያቆን መንክር። ኣነ እኮ ኣጋጣሚ ኣብ ስራሕ እየ ዘለኹ። ሕጂ እየ ዝወፅእ ዘለኹ። እሺ፣ ኣረ። ኣነ እቕበል ዲያቆን። እሺ፣ ትንሣኤ ነዳይ በል። ትንሣኤ ነዳይ። ወኢይፈዲ። ወኢይፈዲ። ትንሣኤ ነዳይ ወኢይፈዲ። ልቃሔ ሥጋ ወልድ ዘሀሎ። ልቃሔ ወልድ ዘሀሎ። ልቃሔ ሥጋ ወልድ ዘሀሎ። ልቃሔ ሥጋ ነው። አዎ፣ ልቃሔ ሥጋ ወልድ ዘሀሎ። ልቃሔ ሥጋ ዘሀሎ። ወልድ ባ፣ ልቃሔ ሥጋ ወልድ። Okay፣ ልቃሔ ሥጋ ወልድ ዘሀሎ። አዎ። ልቃሔ ሥጋ ወልድ ዘሀሎ፣ ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ። ለቅሐኒ ወርቀ ፈጣሪየ። ለቅሐኒ ወልደ። ወርቀ። ለቅሐኒ ወርቀ። ፈጣሪየ። ለቅሐኒ ወርቀ ፈጣሪየ። ለብእሴ አቤል ይብሎ። ለብእሴ አቤል ይብሎ። አዎ፣ ለቅሐኒ ወርቀ ፈጣሪየ። ለቅሐኒ ወርቀ ፈጣሪየ። ለብእሴ አቤል ይብሎ። ለብእሲ አቤል ይብሎ። ብእሴ፣ ለብእሴ አቤል ይብሎ። ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ኣሕዋት ንቀበል። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ፈጣሪየ ለብእሴ አቤል ይብሎ። ትንሣኤ ነዳይ ወኢይፈዲ ልቃሔ ሥጋ ወልድ ዘሀሎ ለቅሐኒ ወርቀ ፈጣሪየ። ለብእሴ አቤል ይብሎ። ትማልም ዖቍዋ። ትማልም ዖቍዋ። ወአእመርዋ። ወአእመርዋ። ትማልም ዖቍዋ ወአእመርዋ። ትማልም ዖቍዋ ወአእመርዋ። ትማልም ትማልም ዕቍዋ ዘይኮነ ዖቍዋ። ትማልም ዖቍዋ ወአእመርዋ። ትማልም ዖቍዋ ወአእመርዋ። ወኢተዘከርዋ ዮም። ወኢተዘከርዋ ዮም። ወኢተዘከርዋ ዮም። ትማልም ዖቍዋ ወአእመርዋ ወኢተዘከርዋ ዮም። ትማልም ዖቍዋ ወአእመርዋ ወኢተዘከርዋ ዮም። እሺ፣ ትማልም ዖቍዋ ወአእመርዋ ወኢተዘከርዋ ዮም ዶ ኢልካ? ለቅኔ መቅበርት። ለቅኔ መቅበርት። ዕጽያተ ሥጋ አዕዋም። ዕጽያተ ሥጋ፣ ዕጽያተ ሥጋ አዕዋም። መርጌታ mute ግበርዋ። እወ። ዕጽያተ ሥጋ አዕዋም። ለቅኔ መቅበርት ዕጽያተ ሥጋ አዕዋም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት። ለቅኔ መቅበርት ዕጽያተ ሥጋ አዕዋም። ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ትማልም ዖቍዋ ወአእመርዋ ወኢተዘከርዋ ዮም። ለቅኔ መቅበርት ዕጽያተ ሥጋ አዕዋም። ሥጋ ወዐጽም። ሥጋ ወዐጽም። አምርህተ እግዚእ ገርባጋ። አእመርተ። አምርህተ እግዚእ ገርባጋ። አምህርተ ምን አምህርተ ነው? አምርህተ፣ አምርህተ። አምርህተ። አምርህተ እግዚእ ገርባጋ። አምህርተ እግዚእ ገርባጋ። ሥጋ ወዐጽም አምህርተ እግዚእ። አምህርተ ዘይኮነስ አምርህተ። አምህርተ። አምህርተ እግዚእ። አምርህተ፣ ር ምቕዳም። አምርህተ። አምርህተ። አምርህተ፣ እሺ። አምርህተ እግዚእ ገርባጋ። ትጉሃነ ዮሙ። ትጉሃነ ዮሙ። ትጉሃነ ዮሙ። ትጉሃነ ዮሙ። እንበለ ሕጸጽ። እንበለ ሕጸጽ። ትጉሃነ ዮም እንበለ ሕጸጽ ወንትጋህ። ወንትጋህ። እንበለ ሕጸጽ ወንትጋህ። እሺ፣ እንበለ ሕጸጽ ወንትጋህ። ትዝሃነ ደግሞ፣ ትዝሃነ ዮሙ እንበለ ሕጸጽ ወንትጋህ። ትጉሃን። ትጉሃን። ትጉሃነ ዮሙ። ትጉሃነ ዮሙ እንበለ ሕጸጽ ወንትጋህ። ሥጋ ወዐጽም አርህንተ እግዚእ። አምርህተ፣ አምርህተ እግዚእ ገርባጋ። አምርህተ እግዚእ ገርባጋ። ሥጋ ወዐጽም አምርህተ እግዚእ ገርባጋ። ትጉሃነ ዮሙ እንበለ ሕጸጽ ወንትጋህ። ሥጋ ወዐጽም አምርህተ እግዚእ ገርባጋ። ሥጋ ወዐጽም አምርህተ እግዚእ ገርባጋ። ትጉሃነ ዮሙ እንበለ ሕጸጽ ወንትጋህ። ሥጋ ወዐጽም አምርህተ እግዚእ ገርባጋ። ትጉሃነ ዮሙ እንበለ ሕጸጽ። ትጉሃነ ዮሙ እንበለ ሕጸጽ ወንትጋህ። ሥጋ ወዐጽም አምርህተ እግዚእ ገርባጋ። ሥጋ ወዐጽም አምርህተ እግዚእ ገርባጋ። ትጉሃነ ዮሙ እንበለ ሕጸጽ ወንትጋህ። ትጉሃነ ዮሙ እንበለ ሕጸጽ ወንትጋህ። ሥጋ ወዐጽም አምርህተ እግዚእ ገርባጋ። እንበለ ሕጸጽ ወንትጋህ። ሥጋ ወዐጽም አምርህተ እግዚእ ገርባጋ። ትጉሃነ ዮሙ እንበለ ሕጸጽ ወንትጋህ። እሺ፣ ነዳይ መቅበርት። ነዳይ መቅበርት። እንበለ ያጥሪ አማነ። እንበለ ያጥሪ አማነ። ነዳይ መቅበርት እንበለ ያጥሪ አማነ። ዕፄ ኢዮብ በግዐ ተሃጕሎ። ዕፄ ኢዮብ በግዐ ተሃጕሎ። አጥረየ ቴፈነ። አጥረየ ቴፈነ። ነዳይ መቅበርት እንበለ ያጥሪ አማነ። እሺ፣ ነዳይ መቅበርት እንበለ ያጥሪ አማነ። ነዳይ መቅበርት እንበለ ያጥሪ አማነ። ዕፄ ኢዮብ በግዐ ተሃጕሎ አጥረየ ቴፈነ። ዕፄ ኢዮብ በግዐ ተሃጕሎ፣ በግዐ ተሃጕሎ። አጥረየ ቴፈነ። አዎ፣ አጥረየ ቴፈነ። አጥረየ ቴፈነ። ኢየሱስሃ ባዕል ትንሣኤ። ኢየሱስሃ ባዕል ትንሣኤ። እንተ አልዓዛር ዘጠነ። እንተ አልዓዛር ዘጠነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። እሺ፣ ኢየሱስ ባዕል። ኢየሱስሃ ደኣ። ኢየሱስሃ፣ እሺ፣ ኢየሱስሃ ባዕል ትበኣነ ነው? ትንሣኤ። እሺ፣ ኢየሱስሃ ባዕል ትንሣኤ እንተ አልዓዛር ዘጠነ። እሺ፣ እንተ አልዓዛር ዘጠነ። ነዳይ መቅበርት እንበለ ያጥሪ እሙነ። እሺ፣ ነዳይ ምን ይታ? ነዳይ ነዳይ መቅበርት እንበለ ያጥሪ አማነ። መለስ፣ እሺ። ነዳይ መቅበርት እንበለ ያጥሪ አማነ። ነዳይ መቅበርት እንበለ ያጥሪ አማነ። አዎ፣ ዕፄ ኢዮብ፣ ዕፄ ኢዮብ በግዐ ተሃጕሎ። ዕፄ ኢዮብ በግዐ ተሃጕሎ። አጥረየ ቴፈነ። አጥረየት ፌነ ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየት ሔፈነ ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ፣ እሺ፣ ዕፄ ኢዮብ በግዐ ተሀጕሎ፣ ከዛ እሺ፣ እንታ አጥረየት ሔፈነ። አጥረየት ፌነ፣ አጥረየት ፌነ። ሔፈነ። ኢየሱስሃ ባዕል ተፌነ፣ ተፌነ። ተ ዘይኮነስ ቴፈነ። እሺ፣ ቴፌነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፌነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፌነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፈነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፈነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፈነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። እንተ አልዓዛር ዘጠነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። ነዳይ መቅበርት እንበለ ያጥሪ አማነ ዕፄ ኢዮብ በግዐ ተሀጕሎ አጥረየ ቴፌነ። ኢየሱስሃ ባዕል ትንሣኤ እንተ አልዓዛር ዘጠነ። መልካም። ኢየሱስ ፈያት። ኢየሱስ ፈያት። ፈያት ደኣ። መጥበቅ ነው። እሺ፣ ኢየሱስ ፈያት። ብሩረ አዳም ወሔዋን። ብሩረ አዳም ወሔዋን። ኢየሱስ ፈያት ብሩረ አዳም ወሔዋን። ኢየሱስ ፈያት ብሩረ አዳም ወሔዋን። ብሩረ አዳም ወሔዋን። ኢየሱስ ፈያት ብሩረ አዳም ወሔዋን። ኢየሱስ ፈያት፣ ኢየሱስ ፈያት ብሩረ አዳም ወሔዋን። ብሩረ አዳም ወአቤል በሎ። ብሩረ አዳም ወአቤል። አንበረ ውስተ ቤቱ። አንበረ ውስተ ቤቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮ ማነ መልስ። እሺ። ኢየሱስ ፈያት ብሩረ አዳም ወአቤል። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። ኢየሱስ ፈያት ብሩረ አዳም፣ ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ፣ አንበረ ውስተ ቤቱ። ኢየሱስ ፈያት። አኮኑ። አኮኑ። አኮኑ ቀሠጠ። አኮኑ፣ አኮኑ ቀሠጠ። እንዘ ኢይፈርህ ለሕይወቱ። እንዘ ኢይፈርህ ለሕይወቱ። እንዘ ኢይፈርህ ለሕይወቱ። አኮኑ ቀሠጠ እንዘ ኢይፈርህ ለሕይወቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሠጠ እንዘ ኢይፈርህ ለሕይወቱ። ትግሃ ትንሣኤ ለንትጋህ። ትግሃተ ትንሣኤ፣ ትግሃተ ትንሣኤ ለንትጋህ። ትግሃ፣ ትግሃ ትንሣኤ ለንትጋህ። ትግሃ ትንሣኤ ለንትጋህ። ውሉደ አዳም ወሔዋን። ውሉደ አዳም ወሔዋን። እስመ ተኀሣሢ ውእቱ። እስመ ተኀሣሢ ውእቱ። አዎ። ትጉሃ ትንሣኤ። ትግሃ፣ ትጋህ፣ ትጋሀ ትንሣኤ። ትጋሀ ትንሣኤ ለንትጋህ ውሉደ ነው ወልደ? ውሉደ አዳም ወሔዋን። ውሉደ አዳም፣ እሺ፣ ትጋሀ ትንሣኤ ለንትጋህ ውሉደ አዳም ወሔዋን። እስመ ተሃሳሲ ውእቱ። እስመ ተሃሳሲ ውእቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። ይበል ብሓቂ ጽቡቕ፣ ጽቡቕ ንባብ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። መልካም ነው። ኢየሱስ ፈያት ብሩረ አዳም ወአቤል። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። አኮኑ ቀሰጠ እንዘ ኢይፈርህ ለሕይወቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። እሺ። ኢየሱስ ፈያት ብሩረ አዳም ወአቤል አንበረ ውስተ ቤቱ። አኮኑ ቀሰጠ እንዘ ኢይፈርህ ለሕይወቱ። ትጋሀ ትንሣኤ ለንትጋህ ውሉደ አዳም ወሔዋን እስመ ተሃሳሲ ውእቱ። እሺ፣ ሰያህተ ወማርያተ። ሰያህተ ወማርያተ። ሰያህተ ወማርያተ። ሰያህተ ወማርያተ። ሰያህተ ወማርያተ። አዕጽምተ ሥጋ ጸውዐ። አዕጽምተ ሥጋ ጸውዐ። ሰያህተ ወማርያተ አዕጽምተ ሥጋ ጸውዐ። ሰያህተ ወማርያተ አዕጽምተ ሥጋ ጸውዐ። ብእሴ አልዓዛር ዘቦ። ብእሴ አልዓዛር ዘቦ። ሰያህተ ወማርያተ አዕጽምተ ሥጋ ጸውዐ ብእሴ አቤል ዘቦ። ብእሴ አልዓዛር ደኣ። ብእሴ አልዓዛር ዘቦ። በሌሊት አምጣነ ተርእዮ። በሌሊት አምጣነ ተርእዮ። ሌሊት፣ በሌሊት። በሌሊት። አምጣነ ተርእዮ ኢየሱስ ገብገቦ። እሺ፣ እሺ፣ በሌሊት አምጣነ ተርእዮ ኢየሱስ ገብገቦ። እሺ፣ በሌሊት አምጣነ ምን፣ አምጣነ ተርእዮ ኢየሱስ ገብገቦ። በሌሊት አምጣነ ተርእዮ ኢየሱስ ገብገቦ። ሰያህተ ወማርያተ አዕጽምተ ሥጋ ጸውዐ ብእሴ አልዓዛር ዘቦ። በሌሊት አምጣነ ተርእዮ ኢየሱስ ገብገቦ። ኢየሱስ ገብገቦ። መልዕልተ ክሳዱ ኢይግበር። መልዕልተ ክሳዱ ኢይግበር። ሀጕለ ዘተሀጕሉ ጸልቦ። ምን ይታ? ሀጕለ ዘተሀጕሉ ጸልቦ። ሀጕለ ዘተሀጕሉ ጸቦ። ጸልቦ። ጸልቦ፣ እሺ። ጸልቦ። ሀጕለ ዘተሀጕሉ ጸልቦ። መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። እሺ፣ ሀጕለ ዘተሀጕሉ። መልዕልተ ክሳዱ ኢይግበር፣ መልዕልተ ክሳዱ ኢይግበር። ሀጕለ ዘተሀጕሉ ጸልቦ። ሀጕለ ዘተሀጕሉ ጸልቦ። መልዕልተ ክሳዱ፣ መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። መልዕልተ ክሳዱ ኢይግበር ሀጕሎ ዘተሀጕሎ ጸልቦ። ሀጕለ ዘተሀጕሉ፣ ተነሽ። ሉ ነው፣ እሺ። ሀጕሎ ዘተሀጕሉ ጸልቦ። በሌሊት አምጣነ ተርእዮ ኢየሱስ ገብገቦ ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ ኢልካ ምምላስ። እሺ። ሰያሕተ ወማርያተ አዕጽምተ ሥጋ ጸውዖ። ጸውዐ፣ ተነሽ። ጸውዐ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገርበጎ። ገብገቦ፣ ቦ። ገብገቦ፣ ገብገቦ። መልዕልተ ክሳዱ ኢይግበር፣ መልዕልተ ክሳዱ ኢይግበር። ሀጕለ ዘተሀጕሉ ጸልቦ። ሀጕለ ዘተሀጕሉ፣ ሀጕለ ዘተሀጕሉ ጸልቦ። መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። ይቤ ማቴዎስ። ይቤ ማቴዎስ። ደራግቦ። ይቤ ማቴዎስ ደራግቦ። ደርባጎ። ደራግቦ። ይቤ ማቴዎስ ደራግቦ። ደራግቦ። እንተ ጾረ ወንጌለ ክዕቦ። እንተ ጾረ ወንጌለ፣ እንተ ጾረ ወንጌለ ክዕቦ። ክዕቦ፣ አዎ። ክዕቦ፣ እሺ። ይቤ ማቴዎስ ደራግቦ፣ ደራግቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ክዕቦ። ክዕቦ፣ አዎ፣ ቆጺርካ። ክዕቦ፣ ክዕቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሰያሕተ ወማርያተ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር፣ መልዕልተ ክሳዱ ኢይግበር፣ መልዕልተ ክሳዱ ኢይግበር። ሀጕለ ዘተሀጕሉ ጸልቦ። ሀጕለ ዘተሀጕሉ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር ሀጕለ ዘተሀጕለ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። እሺ። ሰያሕተ ወማርያተ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር ሀጕለ ዘተሀጕለ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሰያሕተ ወማርያተ አዕጽምተ ሥጋ ጸውዐ ብእሲ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ። መልዕልተ ክሳዱ ኢይግበር ሀጕለ ዘተሀጕሉ ጸልቦ። ሀጕለ ዘተሀጕሉ ጸልቦ። ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ማቴዎስ ደራግቦ እንተ ጾረ ወንጌለ ክዕቦ። ሰያተ ወማርያተ አዕጽምተ ሥጋ ጸውዐ ብእሴ አልዓዛር ዘቦ በሌሊት አምጣነ ተርእዮ ኢየሱስ ገብገቦ መልዕልተ ክሳዱ ኢይግበር ሀጕሎ ዘተሀጕለ ጸልቦ ይቤ ማቴዎስ ደራግቦ እንተ ጾረ ወንጌለ ክዕቦ። ሄላሞት ዝኅረ አቤል። ሄ ነው። ሄላሞት ዝኅረ አቤል። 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 መዋዕለ ከርም ሰንበተ ኵሉ። መዋዕለ ክረምት ሰንበተ ኵሉ። ከርም ደኣ፣ መዋዕለ ከርም ሰንበተ ኵሉ። መዋዕለ ከርም ሰንበተ ኵሉ። ሄላሞት ዝኅረ አቤል። ሄላሞት ዝኅረ አቤል። መዋዕለ ክረምት፣ መዋዕለ ክረምት። መዋዕለ ከርም ሰንበተ ኵሉ። ከርም። መዋዕለ ከርም ሰንበተ ኵሉ። ነጺፈ ነጽፈት። ነጺፈ ነጽፈት። እስከ ይትዐወቅ ንጽፈታ። እስከ ይትዐወቅ ንጽፈታ። ባስካ ትፈልጥዎ ዲኹም? እቲ ባስካ፣ እታ ባስካ ናይ ኣቤል መቓብርሲ ደሪቓ ንብል ኣለና። እንታይ ኮይና ደሪቓ? ዮሃና ነገሩ። መንደርደርያ ንምፍታን ተሓሲብኩም። ኦኬ። ኢላ እታ ባስካ መቓብር ናይ ኣቤል ደሪቓ። እሺ። ሄላሞት ዝኅረ አቤል መዋዕለ ከርም ሰንበተ ኵሉ። ነጽፈ ንጽፈት። ነጺፈ፣ ነጺፈ። ነጺፈ። ነጺፈ ነጽፈት እስከ ይትዐወቅ ንጽፈታ ነው። ንጽፈታ፣ ንጽፈታ። እሺ፣ እስከ ይትዐወቅ ንጽፈታ። ሓንሳብ መልሰሎም፣ ምናልባት ዝፍትን እንተሎ። ሄላሞት ዝኅረ አቤል መዋዕለ ከርም ሰንበተ ኵሉ። ነጺፈ ነጽፈት እስከ ይትዐወቅ ንጽፈታ። ሄላሞት በሌሊት እስመ ተመዝበረ። በሌሊት እስከ ተመዝበረ። በሌሊት እስመ ተመዝበረ። በሌሊት እስከ ተመዝበረ። እስመ ተመዝበረ። እስመ ነው፣ እሺ፣ እስመ ተመዝበረ። ኢየሱስ አረፍታ። ኢየሱስ አረፍታ። በሌሊት እስመ ተመዝበረ ኢየሱስ አረፍታ። ሄላሞት ዝኅረ አቤል መዋዕለ ከርም ሰንበተ ኵሉ። ነጺፈ ነጽፈት እስከ ይትዐወቅ ንጽፈታ። በሌሊት እስመ ተመዝረ ኢየሱስ ዕረፍታ። እስመ ተመዝበረ ደኣ። እስመ ተመዝበረ ኢየሱስ አረፍታ። በሌሊት እስመ ተመዝበረ ኢየሱስ አረፍታ ዶ ኢልካ? አው፣ በሌሊት እስመ ተመዝበረ ኢየሱስ አረፍታ። ወእለ ማርያም አእኑስ። ወእለ ማርያም አእኑስ። እለ ነገዳ ሳኒታ። እለ ነገዳ ሳኒታ። ወእለ ማርያም አእኑስ እለ ነገዳ ሳኒታ። ወእለ ማርያም አእኑስ እለ ነገዳ ሳኒታ። ሄላሞት ዝኅረ አቤል መዋዕለ ከርም ሰንበተ ኵሉ። ነጺፈ ነጽፈት እስከ ይትዐወቅ ንጽፈታ። በሌሊት እስመ ተመዝበረ ኢየሱስ አረፍታ። ወእለ ማርያም አእኑስ፣ ወእለ ማርያም አእኑስ። እለ ነገዳ ሳኒታ። እለ ነገዳ ሳኒታ። ይቅድሓ ማየ ዘጐልጎታ። ይቅድሓ ማየ ዘጐልጎልታ። ይቅድሓ ማየ ዘጐልጎታ። ይቅድሓ ማየ ዘጐልጎልታ። ዘጐልጎታ፣ ጎልጎታ፣ ጎይታ ዝተሰቐለሉ። ዘጐልጎልታ። ዝተቐብረሉ፣ ኣዎ። እሺ፣ በይነ ሄላ ዝኅር ለጴጥሮስ ርእሰ ሐተታ። በይና ዝኅር ነው? በይነ ሄላ ዝኅር ለጴጥሮስ ርእሰ ሐተታ። በይነ ዝኅር፣ በይነ። በይነ ሄላ፣ በይነ ሄላ፣ በይነ ሄላ ዝኅር ለጴጥሮስ። በይነ ሄላ ዝኅር ለጴጥሮስ። ርእሰ ሐተታ። ርእሰ ሐተታ። ዘደንገጻ ወርእሶን ስሕታ። ዘደንገጻ ርእሶን ስሕታ። ዘደንገጻ ርእሶን ስሕታ። ወርእሶን። ሶን። ዘደንገጻ ወርእሶን ስሕታ። ኣልዕሎባ፣ ስሕታ፣ ተነሽ። Okay። ዘደንገጻ ስሕታ ነው፣ ስሕታ። ወርእሶን ስሕታ። ዘደንገጻ ወርእሶን ስሕታ ወደንገጻ፣ ዘደንገጻ ነው፣ ዘደንገጻ። ዘደንገጻ፣ ዘደንገጻ። ዘደንገጻ፣ ዘደንገጻ ርእሶን ስሕታ። ወርእሶን ስሕታ። ዘደንገጻ ወርእሶን ስሕታ። በይነ ሄላ ዝኅር ለጴጥሮስ ርእሰ ሐተታ። በይነ ሄላ ዝኅር ለጴጥሮስ ርእሰ ሐተታ። ዘደንገጻ ወርእሶን ስሕታ። ዘደንገጻ ወርእሶን ስሕታ። ይቅድሓ ማየ ዘጐልጎታ። ይቅድሓ ማየ ዘጐልጎልታ። በይነ ሄላ ዝኅር ለጴጥሮስ ርእሰ ሐተታ። በይነ ሄላ ዝኅር ለጴጥሮስ ርእሰ ሐተታ። ዘደንገጻ ወርእሶን ስሕታ። ወደንገጻ ርእሶን ስሕታ። ዘደንገጻ። መጀመርታ ዘ ደሓር ወ ማለት እዩ። ዘደንገጻ ወርእሶን ስሕታ። ዘደንገጻ ወርእሶን ስሕታ። መልካም። ሄላ ሞት ዝኅረ አቤል። ሄላ ሞት ዝኅረ አቤል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ በሌሊት እስመ ተመዝበረ ኢየሱስ ዓረፍታ። ወእንበለ ምን፣ ወእለ ማርያም። ወእለ ማርያም አእኑስ እለ ዘሖራ ሳኒታ፣ እለ ነገዳ ሳኒታ። እለ ነገዳ። ወእለ ማርያም አእኑስ እለ ነገዳ ሳኒታ። ኣልዕሎ፣ እለ ነገዳ። ወእለ ማርያም አእኑስ እለ ነገዳ ሳኒታ። ወእለ ማርያም አእኑስ እለ ነገዳ ሳኒታ። ይቅድሓ። ግደፍ፣ ግደፍ። ሳኒታ ደኣ ወዳቒ። እለ ነገዳ ሳኒታ። ወይ ይቅድሓ ነው፣ ይቅድሓ። ይቅድሓ ማየ ዘጐልጎታ። ይቅድሓ ማየ ዘጐልጎልታ። በይነ ሄላ ዝኅር ጎልጎታ ነው ይላል። ዘጎልጎልታ፣ ዘጎልጎልታ። ጎልጎታ። ዘጎልጎልታ። ጎልታ ዘይኮነሲ ይቅድሓ ማየ ዘጎልጎታ። ጎልጎታ። ዘጎልጎልታ። ጎልጎልታ ትብሎ ኣለኻ። ዘጎልጎታ። ዘጎል ኩዕሶ ክትኣቱ ከላ ማለት እዩ። ጎል ይበሃል ዶ ሓቂ? ዘጎል ል ኣብታ ል። ከማን ሓስብ ጸኒሐ። ጎልታ። ጎል ኢልካስ ጎታ። እኔ እኮ ተመሳሳሊ ሓሳብ እዩ ዝሕስበካ። ኣዎ፣ ዘጎልጎታ። ዘጎልጎታ። ዘጎል ምስ በልካሲ ካልእ ል ትወስኽ። ዘጎል ጎታ። ዘጎል ጎታ። ዘጎል ጎታ። ዘጎል ጎታ። ዘጎል ጎታ። ጎልታ ትብል ኣለኻ። ካልኣይ ጎል ትውስኽ ኣለኻ። ዘጎል ጎታ። ሓንቲ ጎል ኣትያ ኣላ ማለት እዩ። እሺ። ዘጎል ጎታ። ዘጎል ጎታ ዘይኮነ ምቑጻር። ዘጎል። እስከ ብዘይ ዘ እስከ ጎልጎታ በላ ዲያቆን ሓወይ። ጎልጎታ። ኣይደለ። ጎልጎታ። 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 ስምዓዮም ንኹሎም። በል፣ በል ኣብርሃም ጀምር። ጎልጎታ። ቀጽል ክቡር። ጎልጎታ። ጎልጎታ፣ እሺ። ጎልጎታ። ጎልጎታ። ኣይ፣ መዝሙር እውን ኣይከኣልካያን ኣለኻ። ጎልጎታ። እስከ ኣደ ብሓንሳብ። ጎልጎታ። ጎልጎታ ኣይኮነን እኮ። ጎሊጎታ ድዩ? ጎልጎታ። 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 እወ፣ በቃ ንብብ ኣቢልካ በል ሕጂ። Okay። ጎልጎታ። ጎልጎታ። እሺ፣ ኣቦ ቀሺ ኸ? ጎልጎታ። ምድረ ጎልጎታ። እሺ፣ ይቅዳሓ ማየ ዘጎልጎታ። ይቅዳሓ ማየ ዘጎልጎታ። ጥቕልል እኮ እንዳበልካያ ዘለኻ ብሓንሳብ፣ ቀስ ኢልካ እንተልካ ቁፅር ኣብላ፣ መቁጠር እዩ እዚ። ዘጎልጎታ። ዘጎልጎታ እንድሕር ኢልካዮ ኣርባዕተ ስለ ዝኸውን ዜማ ይሰብር እዩ። ዘጎልጎታ። ዘጎልጎታ። እሺ፣ ደሓን ተኣቢ ደጋግማ ኢኻ። ዘጎል፣ ኣብታ ኣለ፣ ኣብ ለ ኢኻ ትሕዝ፣ ኣብታ ድሕሪ ጎ ዘላ ዘጎልጎታ። ዘጎልጎታ። ኣባ። ዘጎልጎታ። እሺ። ይቅዳሓ ማየ ዘጎልጎታ። በይነ ሄላ ዝኅር፣ በይነ ሄላ ዝኅር። ጴጥሮስ። በይነ ሄላ ዝኅር ለጴጥሮስ ርእሰ ሐተታ። Okay፣ ክዛረብ። ዘደንገጻ፣ ዘደንገጻ ወርእሶን ስሕታ። ወደንገጻ ርእሶን ስሕታ። ዘደንገጻ። ዘደንገጻ ወርእሶን ስሕታ። መልካም። ሄላ ሞት ዝኅረ አብየል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ። በሌሊት እስመ ተመዝበረ ኢየሱስ አረፍታ። ወእለ ማርያም አእኑስ እለ ነገዳ ሳኒታ። ይቅዳሓ ማየ ዘጎልጎታ። በይነ ሄላ ዝኅር ለጴጥሮስ ርእሰ ሐተታ፣ ዘደንገጻ ወርእሶን ስሕታ። ስሕታ፣ ተነሽ። ዘደንገጻ ወርእሶን ስሕታ። ሄላ ሞት ዝኅረ አቤል። ቀጽለው። ሄላ ሞት ዝኅረ አብየል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ በሌሊት እስመ ተመዝበረ ኢየሱስ አረፍታ ወእለ ማርያም አእኑስ እለ ነገዳ ሳኒታ። ይቅዳሓ ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ስሕታ። ሄላ ሞት ዝኅረ አብየል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ በሌሊት እስመ ተመዝበረ ኢየሱስ አረፍታ ወእለ ማርያም አእኑስ እለ ነገዳ ይቅዳሓ ማየ ይቅዳሓ ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ሄላ ሞት ዝኅረ አቤል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ። በሌሊት እስመ ተመዝበረ ኢየሱስ አረፍታ። እለ ማርያም አእኑስ እለ ነገዳ ሳኒታ። ይቅዳሓ ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ሄላ ሞት ዝኅረ አቤል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ ንጽፈታ። በሌሊት እስመ ተመዝበረ ኢየሱስ አረፍታ። ወእለ ማርያም አእኑስ እለ ነገዳ ሳኒታ። ይቅዳሓ ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ይቅዳሓ ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። በይነ ሄላ ወእለ ማርያም አእኑስ እለ ነገዳ ሄላ ሞት ዝኅረ አቤል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። እለ ነገዳ ሳኒታ። ማየ ዘጎልጎታ በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ሄላ ሞት ዝኅረ አቤል መዋዕለ ከርም ሰንበተ ኵሉ ነጺፈ ነጽፈት እስከ ይትዐወቅ አረፍታ፣ አረፍታ ነው? ንጽፈታ። ንጽፈታ። እስከ ይትዐወቅ ንጽፈታ በሌሊት እስመ ተመዝበረ ኢየሱስ አረፍታ። ወእለ ማርያም አእኑስ እለ ነገዳ ሳኒታ ይቅድሓ ማየ ዘጐልጐልታ። በይነ ሄላ ዝኅር ለጴጥሮስ ርእሰ ሐተታ ዘደንገጻ ወርእሶን ስሕታ። ማርያም ድንግል እንዘ ሀሎኪ። ማርያም ድንግል እንዘ ሀሎኪ። ማርያም ድንግል እንዘ ሀሎኪ። እሺ። ማርያም ድንግል እንዘ ሀሎኪ። ኀበ ኀበ ተቀብረ ወልድ። ኀበ ኀበ ተቀብረ ወልድ። ምድረ ጎልጎታ አሐቲ። መጺኣትካ ኣላ እዚኣ ኸዓ። ስድና ወደይ። ምድረ ጎልጎታ አሐቲ። ብዙሕ ጎል ክእቲ። ሙሳ ስፖርታዊ እንዲ ኮይነ፣ ምስቲ ዘይኮንኩ እንዲ ኮይነ። ምድረ ጎልጎታ አሐቲ። እሺ፣ ምድረ ጎልጎታ አሐቲ። ጎልጎታ። እተን ፊደላት እኮ ጎልጎታ ምቑጻር ማለት እዩ። እዚአን ኣርባዕተ። ጎልጎታ። ምድረ ጎልጎታ። ምድረ ጎልጎታ። ደሓን ቀስ ኢላ ክተብለልካ ኢኻ። ስቕ ኢልካ በላ ደሓን ከም ደስ ዝበለካ ጌርካ በላ፣ ግን ጎልጎታ እያ። ማርያም ድንግል እንዘ ሀሎኪ። ማርያም ድንግል እንዘ ሀሎኪ ኀበ ኀበ። እንዲያውም እምዘ ሀሎኪ በሎ። እምዘ። እምዘ ሀሎኪ። እንዘ ነው የታስ እምዘ። እምዘ፣ እም፣ እም። እሺ፣ ማርያም ድንግል እንዘ ሀሎኪ። ኀበ ኀበ ተቀብረ ወልድ። ኀበ ኀበ ተቀብረ ወልድ። ምድረ ጎልጎታ አሐቲ። ምድረ ጎልጎታ አሐቲ። ኢትሑሪ በሌሊት። ኢትሑሪ በሌሊት፣ በሌሊት። እንታይ ከይረኸባ እቲ ማርያም ብግዜ ለይትስ ናብቲ ጎልጎታ ኣይትኺድን ንብል ኣለና። እሺ፣ ማንደርደርያ ምናልባት ፈቱን እንታይ ክረኽባ ይኽእል ኣብ መቃብር? ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ በምድረ ጎልጎልታ አሐቲ። ምድረ ጎልጎታ አሐቲ። ምድረ ጎልጎልታ አሐቲ። ኢትሑሪ በሌሊት። ኢትሑሪ በሌሊት። ኢይርከብኪ ተንሥኦተ ሥጋ መስቴማ መስሐቲ። እሺ፣ ኢይርከብኪ ትንሣኤ ነው። ተንሥኦተ ሥጋ። ተንሥኦተ ሥጋ። ኢይርከብኪ ተንሥኦተ ሥጋ። መስቴማ መስሐቲ። መስቴማ። አዎ፣ መስቴማ መስሐቲ። መስቴማ መስሐቲ። ኢትሑሪ በሌሊት። ንባቡ፣ ኢትሑሪ በሌሊት። ኢትሑሪ በሌሊት። ኢይርከብኪ። እስኪ በሌሊት አንሥኦ እስኪ ዜማ በል። ሳይማስ ናይ ሚካኤል። በሌሊት አንሥኡ፣ በሌሊት። አዎ፣ በሌሊት አንሥኡ እደዊክሙ ዝበሎ ማለት እዩ። ሌ እዩ። ሌ፣ ለ ኣይኮነን። በሌሊት ሳይሆንስ በሌሊት። በሌሊት። በሌ። እሺ። ኢትሑሪ በሌሊት። ኣብሎ፣ ዕርፎ፣ ዕርፍ ኣብሎ። ኢትሑሪ በሌሊት። ኣርባዕተ ነጥቢ ማለት፣ እሺ። ኢትሑሪ በሌሊት። ኢይርከብኪ ተንሥኦተ ሥጋ መስቴማ መስሐቲ። ኢይርከብኪ ተንሥኦተ ሥጋ መስቴማ መስሐቲ። ኢትሑሪ በሌሊት። ኢይርከብኪ ተንሥኦተ ሥጋ መስቴማ መስሐቲ። ማርያም ድንግል እንዘ ሀሎኪ። ማርያም ድንግል እንዘ ሀሎኪ። ኀበ ኀበ ተቀብረ ወልድ በምድረ ጎልጎልታ አሐቲ። ኢትሑሪ በሌሊት ኢይርከብኪ ተንሥኦ ሥጋ መስቴማ መስሐቲ። እሺ፣ ንቐጽል። እሺ። እሺ፣ ኢይርከብኪ ተንሥኦተ ሥጋ መስቴማ መሳት ደልካ አምጣነ መስቴማ ዘዮናስ። አምጣነ ምኔታ? አምጣነ መስቴማ ዘዮናስ። አምጣነ መስቴማ ዘዮናስ። ዘልበ አልዓዛር ተጋህራቲ። ዘልበ አልዓዛር ተግህራቲ። ተጋህራቲ። ተጋህራቲ። አምጣነ መስቴማ፣ አምጣነ መስቴማ ዘዮናስ ዘልበ አልዓዛር ተጋህራቲ። አምጣነ መስቴማ ዘዮናስ ዘልበ አልዓዛር ተግህራቲ። ተጋሂራቲ። ተ ነው? ተጋሂራቲ፣ ተጋሂራቲ፣ እወ። ተጋህራቲ። ኢየኀድጋ ፍጹመ ለዝኅረ መዋቲ። ኢየኀድጋ ፍጹመ። ለዝኅረ መዋቲ። ለዝኅረ መዋቲ። ማን ነው? ጸሎተ አፈ ኢዮብ ሊቅ። ጸሎተ ምን? ጸሎተ አፈ ኢዮብ ሊቅ። ጸሎተ አፈ ኢዮብ ሊቅ። ኀበ ኢተጸለየ ባቲ። ኀበ ኢተጸለየ ባቲ። ኢየኀድጋ ፍጹመ ለዝኅረ መዋቲ። ኢየኀድጋ ፍጹመ ለዝኅረ መዋቲ። አዎ፣ ጸሎተ አፈ ኢዮብ ሊቅ ኀበ ኢተጸለየ ባቲ። እሺ፣ ጸሎተ አፈ ኢዮብ ሊቅ ኀበ ኢተጸለየ፣ ኀበ ምን? ኀበ ኢተጸለየ ባቲ። ኀበ ኢተጸለየ ባቲ። ኢየኀድጋ ፍጹመ ለዝኅረ መዋቲ። ኢየኀድጋ ፍጹመ ለዝኅረ መዋቲ። ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ በምድረ ጎልጎልታ አሐቲ ኢትሑሪ በሌሊት ኢይርከብኪ ተንሥኦ ሥጋ መስቴማ መሳቲ አምጣነ መስቴማ ዘዮናስ ዘልበ አልዓዛር ተጋህራቲ። ኢየኀድጋ ፍጹመ ለዝኅረ መዋቲ ለጸሎተ አፈ ኢዮብ ሊቅ ኀበ ኢተጸለየ፣ ኀበ ኢተጸለየ ምን? ኀበ ኢተጸለየ ባቲ። ባቲ። ኀበ ኢተጸለየ፣ ኀበ ኢተጸለየ ባቲ። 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 እሺ። ለጸሎተ አፈ ኢዮብ ሊቅ ኀበ ኢተጸለየ ባቲ ኢየኀድጋ ፍጹመ ለዝኅረ መዋቲ። መልካም። ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ በምድረ ጎልጎልታ አሐቲ ኢትሑሪ በሌሊት ኢይርከብኪ ተንሥኦ ሥጋ ወወልድ። ተንሥኦተ ሥጋ። ተንሥኦ ሥጋ ብቻ። ተንሥኦተ ነው። ተንሥኦተ ሥጋ። መስቴማ መስሐቲ። ተንሥኦተ ሥጋ መስቴማ መስሐቲ። አምጣነ መስቴማ ዘዮናስ ዘልበ አልዓዛር ተጋህራቲ። ኢየኀድጋ ፍጹመ ለዝኅረ መዋቲ። ጸሎተ አፈ ኢዮብ፣ ጸሎተ አፈ ኢዮብ ሊቅ ኀበ ኢተጸለየ ባቲ ኢየኀድጋ ፍጹመ ለዝኅረ መዋቲ። ማርያም ድንግል እንዘ ሀሎኪ። ማርያም ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ ምድረ ጎልጎታ አሐቲ ኢትሑሪ በሌሊት ኢይርከብኪ ተንሥኦተ ሥጋ መስቴማ መስሐቲ አምጣነ መስቴማ ዘዮናስ ዘልበ አልዓዛር ተጋህራቲ ኢየኀድጋ ፍጹመ ለዝኅረ መዋቲ ጸሎተ አፈ ኢዮብ ሊቅ ኀበ ኢተጸለየ ባቲ ኢየኀድጋ ፍጹመ ለዝኅረ መዋቲ። ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ ምድረ ጎልጎታ አሐቲ ኢትሑሪ በሌሊት ኢይርከብኪ ተንሥኦተ ሥጋ መስቴማ መስሐቲ አምጣነ መስቴማ ዘዮናስ ዘልበ አልዓዛር ተጋህራቲ ኢየኀድጋ ፍጹመ ለዝኅረ መዋቲ። ጸሎተ አፈ ኢዮብ ሊቅ ኀበ ኢተጸለየ ባቲ ኢየኀድጋ ፍጹመ ለዝኅረ መዋቲ። ህለወ ባቲ። ማርያም ድንግል እንዘ ሀሎኪ ኀበ ኀበ ተቀብአ ምድረ ጎልጎታ ኀበ ኢትሑጢ ወሌሊት ኢይርከብኪ ሕንጸተ ሥጋ መስቀል በዓለ መስቴማ አልዓዛር ዘካህናቲ ኢየኀድጋ ፍጹመ ለድኅረ መዋቲ ጸሎተ አፈሂ ሊቅ ኀበ ኢትጸለይ ኢየኀድጋ ጸሎተ አፈ ኢዮብ ሊቅ ኀበ ኢተጸለየ ባቲ፣ ኀበ ኢተጸለየ ባቲ ኢየኀድጋ ፍጹመ ለድኅረ መዋቲ። ኢየኀድጋ ፍጹመ ለድኅረ መዋቲ። ማርያም ድንግል እንዘ ሀሎኪ ኀበ ኀበ ተቀብረ ወልድ በምድረ ጎልጎታ አሐቲ ኢትሑሪ በሌሊት ኢይርከብኪ ተንሥኦተ ሥጋ መስቴማ መስሐቲ አምጣነ መስቴማ ዘዮናስ ዘልበ አልዓዛር ተጋሂራቲ ኢየኀድጋ ፍጹመ ድኅረ መዋቲ ጸሎተ አፈ ኢዮብ ሊቅ ኀበ ኢተጸለየ ባቲ ኢየኀድጋ ፍጹመ ድኅረ መዋቲ። እሺ፣ ከምቲ ዝተለምደ እንታይ ኢና ክንገብር ሕጂ? ይኣኽለና ኮነ ሓንቲ ሓጻር መወድስ እሞ ክንገብር ንመንክር ማለት እዩ። ንዘዝተቐበልኩም መቸም ንእሽተይ ውዳሴ ተድሊ እያ። ናይ ጎል ግበርዋ። እንታይ ቤት ምረጹ? እሺ። ጎልጎታ። ዲያቆን ግደፍ። እንታይ ትኾን? ቤታ እንታይ ትኾን? ታ፣ ታ። ወይ። ወላ ሓደ መንክር በል ተቐብል እስኪ። እሺ፣ እሺ፣ ማን ነው? ኢትትኤዘዞ ፍጹመ በል በል። እሺ፣ ብኡ እንተኾይኑ ደኣ። ኢትኤዘዞ ነው? አዎ። ኧረ፣ ኢትኤዘዞ ፍጹመ። ኢትኤዘዞ ፍጹመ። ኢትትኤዘዞ ፍጹመ። ኢትትኤዘዞ ፍጹመ። ኢትትኤዘዞ ፍጹመ። ለፍኖተ ብርሃን ምታ። ሎሚ ፍኖተ ብርሃን ክንገብራ። ለፍኖተ ብርሃን ምታ። ኢትትኤዘዞ ፍጹመ ለፍኖተ ብርሃን ምታ። ኢትትኤዘዞ ፍጹመ ለፍኖተ ብርሃን ምታ። እሺ፣ ብእሲት ምድረ ጎልጎታ። ብእሲት ምድረ ጎልጎታ። መልስ። እሺ፣ ኢትትኤዘዞ ፍጹመ በል። ኢትትኤዘዞ ፍጹመ ለፍኖተ ብርሃን ምታ። ብእሲት ምድረ ጎልጎታ። ኣታ ኣብያትካ ዶ እዚኣ? እሺ። እሺ፣ ኢትትኤዘዞ ፍጹመ። ኢትትኤዘዞ ፍጹመ ለፍኖተ ብርሃን ምታ። ኢትትኤዘዞ ፍጹመ። ኢትትኤዘዞ ፍጹመ። ኢትትኤዘዞ ፍጹመ ለፍኖተ ብርሃን ምታ። ብእሲት ምድረ ጎልጎታ። ዘእኩይ ኣዒንታ። ዘእኩይ ቃላታ። ዘእኩይ ቃላታ። Okay። ዘእኩይ ቃላታ። ኢትትኤዘዞ ፍጹመ ለፍኖተ ብርሃን ምታ። ብእሲት ምድረ ጎልጎታ፣ ምድረ ጎልጎታ፣ ብእሲት ምድረ ጎልጎታ ዘእኩይ ቃላታ። ኢትትኤዘዞ ፍጹመ ለፍኖተ ብርሃን ምታ። ኢትትኤዘዞ ፍጹመ ለፍኖተ ብርሃን ምታ። ብእሲት ምድረ ጎልጎታ ዘእኩይ ቃላታ። መልካም። ንመለስ ማለት። ኢትትኤዘዞ ፍጹመ ለፍኖተ ብርሃን ምታ። ብእሲት ምድረ ጎልጎታ ዘእኩይ